जानी पड़ी पखाड़ कषा पाखे बस को हे भगिया तो बेटा कंभाल को राखी गलानी आउ दिन खाई दो बिजु बिजु छका बिजु आर मो जने भलो दिया हेलो गाइस वेलकम बैक टू माय चैनल जय जगन्नाथ। तो मिछ दुनिया गोटे सत प्रभु जगन्नाथ। तो आशा कर जगन्नाथ कृपा आपण समस्त निश्चय खुशी थे भल थे खुशी भल अच्छा तो सेमती रही था खुशी भल जगन्नाथ कृपा जय जगन्नाथ। तो फ्रेंड्स आज बर्तमान तिरुमला यात्रा तो पीयूष त्रिपाठी आमर आसुँच आपण तो निश्चय जानते पीयूष भाई की। तो पीयूष त्रिपाठी आसुँच तो चलन देखिया एंजॉय करिया गोटे गोटे डायलॉग तो फेमस आप निश्चय जानते तो लेट करें जो चलन जल्दी जल्दी देखिए ब्लॉग टी जय जगन्नाथ। संकाशं काश्यपेयं महाद्युतिम्
ଡାକୁଛି ଏବେ ହଉଛି ପିତାରା ଡରି ଡରିକି ମାରିଦେବି ମଣିଷ ଛାତିରେ ଝାଳ ପଡି ମିଳେନି ପହେଲା ପହେଲା ସୁଧିରି ଯେ ହସି ଦେଉଥିଲ ନାଚିବି ଦଉଥିଲ ସାଥି ଭିଡ଼ି ଚୋରା ଦେଲେ କେତେ କଥା ଟିକେ ପରେ କାଣ ହେଲା ପୁରା ଧୁମଧାମ ଚାଲିଲା ଯେତେ ଗୀତ ଗାଇଲେ ନାଚିଲେ ଏପଟେ ନାଇଁ ଶୁଣିଲା କାଣ ହଉଥିଲା କାଣ ହଉଥିଲା କାଣ ହେଇଗଲା ସଜনী କାଣ ହେଇଗଲା କାଣ ହେଇଗଲା ସଜনী କାଣ ହେଇଗଲା ପହେଲା ପହେଲା ନାଚ ହେଉଥିଲ ନାଚ ହେଉଥିଲ ସାଥି ଭିଡ଼ି ଚୋରା ଦେଇଲ ହସି ଦେଉଥିଲ ହସି ଦେଉଥିଲ ବିହାରୀ ଗୁରି ତତେ କହି ପୁରା ଇନ୍ତଜାର ପାଇଲା ଯେତେ କାର କଲେ ମେସେଜ କରି ରିପ୍ଲେ ନାହିଁ ଦେଲା କାଣ ହେଇଗଲା ସଜনী କାଣ ହେଇଗଲା କାଣ ହେଇଗଲା ଝୁକି ଝୁକି আমার মন দক্ষিণানি পুয়া ভগিয়া পাখি মো কাড়ি দিয়ে ଆଉ ତୁ ମନା ଧରେ ହାତ ଦେଇଦେଲୁ ହାତ ଛାଡ ମନା ହାତ ଛାଡ ସେ ହେତର କିଛି କରିପାରିବ ତମେ ଚାହିଁନା ତାକୁ ତା ପାଖରେ ଲୋକ ଅଛନ୍ତି ପଇସା ଅଛି ପୋଲିସ ବି ତା କଥାରେ ଉଠ ବସ ହଉଛି ସେ ଯାହା କହିଛି ସେଇଆ କରିଦବ ଦରକାର ପଡ଼ିଲେ ମତେ ଘରୁ ଉଠେଇ ନେଇ ବାହା ହେଇ ପଡିବ ତାମାନେ କଣ କହୁଛୁ ତୁ ତମେ ମତେ ବାହା ହେଇଯାଅ ସେତିକିରେ ମୁଁ ବଞ୍ଚିଯିବି ଏ ଭାଇ ତୁ କଣ କହୁଛୁ ତାହେଲେ କାହିଁକି ଦାସ ଘର ବାଡୁ ଫୁଲୁଚିନି ତମେ ମୋ ହାତରେ ଧରେଇ ଦିଅ ତାହେଲେ କାହିଁକି କାନ୍ଥ ବାଡରେ ତମ ନାଁ ସହିତ ମୋ ନାଁ ଲେଖି ଦିଅ मालूम है ए सब कदा सब आ एक कदा भी सत जे मो तते भलो पाए ए कोन करबी कहिलो मो झियो कदा भाबिला बेलकु मो गोड़ दिरा खाली पछ कुटेली हे गेउछु नाही मुना मो तते भाई परिबी तो मोर बाध्य करना नाही ତମେ ମତେ ବାହା ନହେଲି ସେ ମଲ୍ଲାର ମାଣିଆ ମତେ ଉଠେଇ ନବ ए उठेई देले मो कोन करबी ଜାଣିଛୁ ମୁନା ମୋ ବାପାଙ୍କ ଦେହ ଭଲ ନାହିଁ ସକାଳୁ ସନ୍ଧ୍ୟାକୁ ଏଉଳି ଛେଉଳି ହେଉଛି ମୁଁ କୋଟି ଟଙ୍କାଟେ ବି ଯୋଗାଡ଼ କରିପାରୁନି ଏବେ ମୋ ମୁଣ୍ଡରେ ଗୋଟିଏ ଚିନ୍ତା ମୋ ବାପାଙ୍କୁ କେମିତି ମୁଁ ଭଲ କରିବି ଏ ଶୁଣି ଯା ମନା ମନା ତୋର କଣ ହେଇଗଲା ମୁଁ ଜମା ସହିପାରିବିନି ଲୋ ମନା ମତେ ଯେମିତି ଲାଗିବ ମୁଁ ଜାଣି ଶୁଣି ତତେ ମାରିଦେବି ହଁ ହେଲା ତୁ ଯଦି ଭାବୁଛୁ ମତେ ବାହାଇକି ତୁ ଖୁସିରେ ରହିବୁ ତାହେଲେ ମୋର କିଛି କହିବାର ନାହିଁ ବନ୍ଧାକ ଭାଇ ତତେ ବଞ୍ଚି ପାରେ ଆଜିଠୁ ତୋରା ସାଙ୍ଗରେ ମୋ ନାକୁ ମୁଁ ଯୋଡ଼ିଦେବି ମୁଁ ତତେ କଥା ଦଉଛି ମୁଁ ତତେ ବାହା ହେବି
ଯାଇକିନା ଶୋଇବୁ କାହିଁକି ବା ମଧୁରୁ ତ ପେଟ ପିଛୁ ସେ ପେଟରେ ଆଉ ଚେକା ଅଛି ଯେ ତୁ ଖାଇବୁ ତୁ କୁଳାଙ୍ଗାରରେ କଣ ହେଇଛି ଜାଣିଛୁ ସକାଳୁ ବାବାଙ୍କ ପାଇଁ ଟଙ୍କା ଯୋଗାଡ଼ କରିବାକୁ ଯାଇଥିଲି ସନ୍ଧ୍ୟା ହେଇଗଲା ଟଙ୍କାଟେ କୋଉଠି ଯୋଗାଡ଼ କରିପାରିଲି ନାହିଁ ମୁହଁକୁ ଭାରି ଲାଜ ମାଇଲା ବୋଉ ଭୋଜନ କର ବୋଉକୁ ଦେଖେଇବି ସେଇ ଟେନସନରେ ଚୁପ କୁଳାଙ୍ଗାର କହିଲା ଟେନସନରେ ମାଲ ଟିକେ ମାରିଦେବି କାହିଁକି ବା ହେଇରା ହେଇ କୁଳାଙ୍ଗାର ତୁ ଟଙ୍କା ଯୋଗାଡ଼ କରିବାକୁ ଯାଇଥିଲୁ ନା ସେ ମଲହାର ମାଣିଆ ସାଙ୍ଗରେ ବାଡ଼ାପିଟା କରୁଥିଲୁ ବାପ ପାଇଁ ବ୍ୟସ୍ତ ହଉ ତାହେଲେ ମୋ କୁସୁମ ଫେରିବ ତା କଙ୍କଣ ମତେ ଡାକିବ ଆରେ କୋଉଠି ଦେବି ମୁଁ ତା କଙ୍କଣ ମୋ ପାଖରେ ତ ଏବେ ବି ବାସ ସେଇ ଗୋଟିଏ କଙ୍କଣ ଅଛି ଯୋଉଥିରେ ଲେଖା ହେଇଛି ଭଗିଆ ସେ କୁସୁମ ଲେଖା ହେଇଥିବା କଙ୍କଣକୁ ମୁଁ ଏବେ ବି ଖୋଜୁଛି ପାଇବି ଏଲିଜାବେଥ खुशी को मारिଛୁ ତୁ ମୋ କୁସୁମକୁ ମାରିଛୁ ତୁ ଆଉ ଆଜି ମୋ ହାତରେ ମରିବୁ ବି ତୁ तो फाइनाली यात्रा सैला 6:30 होगलानी यात्रा सैला एबे तो पीयूष भाई की देखा करबे हमें कालुर मोर जाइछु तो बहुत दिन अपेक्षा था पीयूष भाई के देखा तो पीयूष भाई बर्तमान हमें देखा आसरी कालुर मोर तो सेपटे यात्रा पूरा एंड है तो पीयूष भाई आसे तो हमें मीट करें कौन कौन मीट करें तो सीधा नदी जाने सब आई भाई फॉर्च्यूनर भाई को गाड़ी थुआ गाड़ी आउ स्माइल भाई भी जाइथिले पसी जाइथिले देखियो बोलिका अरे गहली बेले फोटो उठाइबो देखि परथिबे जय जगन्नाथ भाई जय जगन्नाथ भाई के देखियो सब भाई देखियो टोटल वीडियो टेकी नहीं जा सब घर को अरे भाई घर को नहीं दियो जोबड़े आउ तो पूरा पूरा देखि पारथे बेडी वाले चारिपटे कौन कहबो मु बर्तमान हाथ जोड़ी देबी समस्त गला पर मु उठे भाई को गोटे डायलॉग सुन मंदिर तापर जाई घर को जीव नहल जीव डायलॉग तो भाई कहबेनी मत लागुच नहल मु बरने देबी मो डायलॉग माने मो डायलॉग कहबी भाई को डायलॉग मु माने नहीं पारे कौन कहबो डायलॉग होरा होउची ता गंजी काट देके उठी तो फ्रेंड्स जदि आपन ने ब्लॉग टी भल लागित तो लाइक कमेंट शेयर सब्सक्राइब करे टोटली भूले नहीं रहिली जय जगन्नाथ आ नेक्स्ट ब्लॉग रे आपन से देखा हो जय जगन्नाथ।